ສະບາຍດີ ກັບສະຫວັດດີພີ່ໆ FC ຝັ່ງໄທ ແລະກໍຝັ່ງລາວທຸກຄົນເດີ. ຍິນດີຕ້ອນຮັບເຂົ້າສູ່ຊ່ອງເກັດແກ້ວສາວລາວ ເຊັ່ນເກົ່າເຊັ່ນເຄີຍເລີຍເນາະ. ເປັນຈັ່ງໃດເນາະທຸກຄົນ ອາກາດມື້ນີ້ທຸກຄົນເປັນຈັ່ງໃດເນາະ ພີ່ໆ FC ເນາະ ອາກາດຮ້ອນບໍ່ທຸກຄົນ? ເຊິ່ງມື້ນີ້ເນາະ ສາວເກັດແກ້ວໄປເຫັນຄລິບວິດີໂອໜຶ່ງທຸກຄົນ ທີ່ວ່າຂຶ້ນຟີດແຮງທຸກຄົນເນາະ ກໍເລີຍແບບຢາກໃຫ້ທຸກຄົນໄດ້ເບິ່ງໄດ້ຊົມນຳກັນທຸກຄົນ. ເປັນຄລິບວິດີໂອທີ່ວ່າ ທຸກຄົນ ສາວເກັດແກ້ວໄດ້ເອົາລົງຄລິບນີ້ເທື່ອໜຶ່ງແລ້ວເນາະທຸກຄົນ ສາວອັນອັນເນາະທຸກຄົນເນາະ ຫຼືວ່າເອື້ອຍອັນອັນເນາະທຸກຄົນ ທີ່ວ່າເພິ່ນດັງທີ່ສຸດໃນຫວຽດນາມ ແລະກະໄທ ເພາະວ່າເພິ່ນເປັນຄົນງາມເນາະທຸກຄົນ ແລະກະສວຍແຮງເນາະທຸກຄົນເນາະ. ເຊິ່ງແບບເພິ່ນໄດ້ເວົ້າພາສາໄທຜິດແດ່ຖືກແດ່ເນາະທຸກຄົນເນາະ ຢູ່ໃນຄລິບຫັ້ນນະທຸກຄົນເນາະ ແລະແບບເວົ້າແດ່ຜິດແດ່ຊີ້ນະທຸກຄົນເນາະທຸກຄົນ. ແລ້ວກະມີແບບເພິ່ນເວົ້າພາສາໄທ ເວົ້າຖືກແດ່ຜິດແດ່ຊີ້ນະທຸກຄົນ ກໍເລີຍເຮັດໃຫ້ແບບຄົນໄທທຸກຄົນເອັນດູ ແລ້ວກໍຮັກສາວອັນອັນ ຫຼືວ່າເອື້ອຍອັນອັນເນາະທຸກຄົນເນາະ ທີ່ວ່າເພິ່ນແບບງາມແຮງເນາະທຸກຄົນເນາະ. ຫຼັງຈາກທີ່ວ່າສາວເກັດແກ້ວເຜີຍຄລິບນີ້ ຕ້ອງແບບມີຄົນຢາກເບິ່ງວ່າໄປເບິ່ງຢູ່ໃສທຸກຄົນ ກໍພິມໄປຢູ່ຕິກຕອກທຸກຄົນ ພິມວ່າ ອັນອັນທຸກຄົນ ເປັນພາສາໄທກໍຈະຂຶ້ນເລີຍເນາະທຸກຄົນເນາະ. ແລ້ວກໍເອັນດູເພິ່ນແຮງຫັ້ນນະທຸກຄົນ ງາມແຮງເນາະ. ຖ້າແບບເຮົາເຜີຍແຜ່ຄລິບປິ່ນໄປແລ້ວທຸກຄົນ ທີ່ວ່າສາວເກັດແກ້ວເອົາໄປເຜີຍແຜ່ແລ້ວອີກຊຸດໜຶ່ງທຸກຄົນ ແຕ່ນີ້ກໍຈະເປັນຮອບສອງ ທີ່ວ່າເຜີຍແຜ່ຄລິບສາວອັນອັນເນາະທຸກຄົນ ສາວຫວຽດນາມເນາະທຸກຄົນເນາະ ທີ່ວ່າສາເຫດເຮັດໃຫ້ຄລິບນີ້ເປັນໄວຣັລຢູ່ຫວຽດນາມທຸກຄົນ ແມ່ນນ້ອງເພິ່ນໄດ້ມາທ່ຽວໄທ ໄປທ່ຽວທີ່ນະຄອນພະນົມ ຢູ່ໃນນະຄອນພະນົມຊິມີເຮືອນຂອງທ່ານໂຮຈິມິນ ຫຼືວ່າໂຮຈິມິນຮັດເນາະທຸກຄົນ ທີ່ວ່າເອື້ອຍອັນອັນເພິ່ນໄດ້ໄປເນາະທຸກຄົນເນາະ ໄປທ່ຽວ ຮູ້ໆກັນລະຄົນ ຄົນແບບທ່ານໂຮຈິມິນເປັນທີ່ຮັກຂອງຄົນຫວຽດນາມເນາະທຸກຄົນເນາະ ເຊິ່ງຄົນຫວຽດນາມກໍຮັກເນາະທຸກຄົນ ເພິ່ນແຮງຫັ້ນນະທຸກຄົນ. ແລ້ວກະເພິ່ນກໍໄດ້ແບບມີການຮ້ອງໄຫ້ເນາະທຸກຄົນເນາະ ໄຫ້ເນາະທຸກຄົນເນາະ ແລ້ວກໍນັບຖືທ່ານໂຮຈິມິນນີ້ແຮງ ແລ້ວແບບເອື້ອຍອັນອັນເພິ່ນກໍໄປເຫັນເນາະ ແລ້ວກໍມີການໄຫ້ເນາະທຸກຄົນເນາະ. ແລ້ວເຮົາຈະໄປເບິ່ງວ່າຄລິບເລື່ອງລາວເປັນຈັ່ງໃດ ຍ້ອນຫຍັງເພິ່ນຈຶ່ງໄຫ້ເນາະທຸກຄົນເນາະ ແລ້ວກໍໄປຕິດຕາມຮັບຟັງຮັບຊົມນຳກັນເນາະທຸກຄົນ. ໜູເຖິງແລ້ວຄ່ະທຸກຄົນ ໜູເຖິງບ້ານລຸງໂຮແລ້ວຄ່ະ. ຖ້າທຸກຄົນຮູ້ປະຫວັດຕິສາດຂອງຫວຽດນາມ ທຸກຄົນຈະຮ້ອງໄຫ້ມາກຄ່ະ. ຕອນນີ້ໜູເຖິງບ້ານຂອງລຸງໂຮຂອງໜູແລ້ວ ຄົນສຳເລັດທີ່ສຸດໃນທີ່ຊີວິດຄົນຫວຽດນາມຄ່ະ. ບ້ານຂອງລຸງໂຮຢູ່ທີ່ປະເທດໄທຄ່ະ ນະຄອນພະນົມຄ່ະ. ນ້ອງອັນອັນຕື່ນເຊົ້າມາກຄ່ະ ຕັ້ງໃຈວ່າໄປຢ້ຽມບ້ານຂອງລຸງໂຮຄ່ະ. ຕອນນີ້ແຄ່ 8 ໂມງເຊົ້ານະຄະ ໜູຕື່ນຕັ້ງແຕ່ 6 ໂມງເຊົ້າແລ້ວ ໜູຕຽມຕົວຮຽບຮ້ອຍ ໜູຍັງໄມ່ເຫັນໃຄເລີຍ. ທີ່ນີ້ຈອເຈີເຍອະມາກ. ອັນນີ້ໜູເຖິງບ້ານແທ້ຂອງລຸງໂຮ ຢູ່ທີ່ນະຄອນພະນົມຄ່ະ. ຕອນນີ້ນ້ອງອັນອັນຮູ້ສຶກວ່າມີຄວາມສຸກມາກເລີຍ ມີກະຈຸດກະຈິດວັດນິດໜ່ອຍ. ອໍ ດູແລບ້ານລຸງໂຮຄ່ະ. ລຸງໂຮ ໜູມາແລ້ວຄ່ະ ຄຸນລຸງໂຮ ໜູເຫັນແລ້ວຄ່ະ. ໜູເຖິງແລ້ວຄ່ະທຸກຄົນ ໜູເຖິງບ້ານລຸງໂຮແລ້ວຄ່ະ. ຕອນນີ້ໜູມີຄວາມສຸກມາກໆຄ່ະ ໜູຮ້ອງໄຫ້ ເພາະວ່າລຸງໂຮຊ່ວຍຊີວິດຂອງຄົນຫວຽດນາມ. ລຸງໂຮລຳບາກຄ່ະ ລຸງໂຮຢູ່ທີ່ນີ້ ລຸງໂຮລຳບາກມາກ. ລຸງໂຮໄປຊ່ວຍປະເທດຫວຽດນາມ ສູ້ກັບປະເທດອື່ນ. ถ้าทุกคนรู้ประวัติศาสตร์ของเวียดนามนี่ ทุกคนจะร้องไห้มากเลย ตอนนี้หนูมีความรู้สึกว่าหนูภูมิใจมากๆ ค่ะ มีแต่คนเดียว หนูไปเช้ามากค่ะ อันนี้อาจจะโต๊ะลุงหอนั่งค่ะ อันนี้ลุงหอ รูปของลุงหอค่ะ ตัวนี้หนู ใส่รองเท้าไม่ได้เลย ค่ะ Đi việc à? ทำรองเท้า อยาก công việc. Cái đó thì nào chẳng thấy. หนูเจอ Làm đi làm việc. Mà đi chậu, đi có đi chậu nói cái đa nữa. Dạ, con. Làm đi, làm cách mạng thì trước. Dạ. Làm cộng sản. Đúngค่ะ Bọn mình bỏ hết. Ông nội tôi sáng hoạt động, lúc từ kỳ phản về cháu, ông nội tôi viết, con thằng đánh độc lập phóng viên nước hết na. Dạ. Như Lê Hồng Phong, như là cháu ông nội tôi, hộ tùng máu như sáng nhiều lắm. Sáng một mình à? Dạ. Sáng chơi, sáng gì? Dạ, con sang chơi. Ủa, giỏi mà không hài gì à? Dạ, con không có sợ. Chứ chính thời xưa Đà Nẵng sáng đi nhiều lắm. Dạ. Ông máy bay nó đang xây máy. Dạ, con đi máy bay. Máy bay hả? Bangkok rồi hả? Dạ, nhưng mà khi nãy con đi xe ô tô tới. Ồ, nó tô cái Đốt nhang, thắp nhang. Thắp hương. Dạ. Tiếng Thái nói là sao chú biết không? ຈຸດທຽນ. ຈຸດທຽນ. ຈຸດທູບ ຈຸດທຽນ. ຈຸດທູບ ຈຸດທຽນ. ຄຸນລຸງສອນໜູພາສາໄທ. ຈຸດທູບ ໂອ້ ຫຼັງນີ້ລະພໍ ຫຼັງບ້ານໃໝ່. Dạ. ເຊື່ອນະ. Dạ. ໜູຈະທຸບທຽນ. ວ່າທຳງານເດີ. Dạ. ທຳງານກໍມີສິ່ງທີ່ຕ້ອງງານ ບໍ່ໄດ້ເປັນອະນັດຕາ ເກີດຄຸງເບີກກັບວິລິໂອເດີ ມັນກໍງ່າຍ ອັນນີ້ຈັງຫວັດຮ່ອງໄກ່ ຄຸນລຸງ ຄຸນລຸງພູດພາສາ ໜູຂໍທຸບທຽນລຸງຫໍຕອນນີ້ຄ່ະ. ເສັດແລ້ວຄ່ະທຸກຄົນ. ທັງກາຍຂອງໜູ ທີ່ຫົວໃຈໜູຄືມີຄວາມສຸກມາກໆ ຄ່ະ. ກໍໜູໄມ່ຄ່ອຍເຊື່ອ ໜຶ່ງວັນໜູເຈີບ້ານຂອງລຸງຫໍຢູ່ທີ່ປະເທດໄທນີ້ຄ່ະ. ແລ້ວພວກພີ່ໆ FC ຂອງໜູຮູ້ໄໝວ່າຫວຽດນາມຂອງໜູເຄີຍສົງຄາມກັບປະເທດໄຫນໄໝຄະ? ປະເທດຝຣັ່ງເສດ, ປະເທດອາເມລິກາ, ປະເທດຍີ່ປຸ່ນ, ຈີນ, ຂະເໝນ. ຖ້າທຸກຄົນດູປະຫວັດຕິສາດນະຂອງຫວຽດນາມ ທຸກຄົນຈະບອກວ່າ ລຸງຫໍນີ້ສຳຄັນຂະໜາດໄຫນສຳລັບປະເທດຂອງນ້ອງອັນນັ້ນຄ່ະ. ອາຫານຄ່ະ. ອັນນີ້ດ້ວຍ ທີ່ນີ້ລຸງຫໍນອນຄ່ະ. ອັນນີ້ໝວກຂອງລຸງຫໍອາດຈະເກົ່າ ເກົ່າມາກແລ້ວຄ່ະ ໝວກເໝືອນໜູນີ້ ເສຍນິດໜ້ອຍແລ້ວ ເພາະວ່າເກົ່າມາກແລ້ວ. ກະຈົກຂອງຄຸນລຸງຫໍຂອງໜູ ເຣດິໂອເກົ່າແລ້ວ ອາດຈະອັນນີ້ລຸງຫໍ ເສື້ອຜ້າຂອງລຸງຫໍຄ່ະ. ນີ້ເສື້ອຜ້າ ອີ ຈັກກະຍານຂອງລຸງຫໍໃຊ້ຄ່ະ. ອາຫານດ້ວຍຄ່ະ. ລຸງຫໍຊອບທຳອັນນີ້ຄ່ະ ທຳແບບນີ້ຄ່ະ ບ່ອຍມາກ. ຜີຖ້ວຍຂອງລຸງຫໍກິນແຕ່ເກົ່າມາກແລ້ວ. ລຸງຫໍກໍເຄີຍທຳອັນນີ້ດ້ວຍ. ອັນນີ້ຈາກຫວຽດນາມຄ່ະ. ອັນນີ້ລຸງຫໍເຄີຍໃຊ້ທີ່ຫວຽດນາມ ແລ້ວກໍເອົາມາທີ່ນີ້ຄ່ະ ວາງທີ່ນີ້ໃຫ້ທຸກຄົນດູຄ່ະ. ດອກໄມ້ຫອມມາກ. ອັນนู้ນບ້ານຂອງຄົນອື່ນຢູ່. ບັນຍາກາດທີ່ນີ້ດີມາກຄ່ະ ໄມ່ຮ້ອນເທົ່າໄຫຼ່ ແລ້ວກໍຈໍເຈີເຍີະມາກ. ຄຸນລຸງຫໍຕ້ອງຢູ່ທີ່ນີ້ ຈະໄມ່ມີໃຄຮູ້ຈັກຄ່ະ. ຖ້າຄຸນລຸງຫໍຢູ່ທີ່ຄົນຢູ່ເຍີະ ຄຸນລຸງຫໍເຈີອັນຕະລາຍ ຈະມີຄົນຮູ້ຈັກຄ່ະ. ຢ່າງນັ້ນ ຄຸນລຸງຫໍຕ້ອງມາທີ່ໄຫນໄມ່ມີຄົນຢູ່ ແລ້ວກໍມີຈໍເຈີ ມີຕົ້ນໄມ້ເຍີະແບບນີ້ຄ່ະ. ຄວາມລຳບາກຂອງລຸງຫໍຄ່ະ. ແລ້ວໜູເຫັນອັນນີ້ຂອງລຸງຫໍອີກຄ່ະ. ນີ້ ຂອງລຸງຫໍຊົນບູລີຄ່ະ. ຕ້ອງທຳດີໆກັບອັນນີ້ຄ່ະ. ອັນນີ້ຂອງລຸງຫໍດື່ມ. ກໍອັນນີ້ລຸງຫໍຈະໃຊ້ ຈະຢູ່ທີ່ນີ້ດ້ວຍ. ນີ້ຂອງລຸງຫໍຄ່ະ. ແຕ່ອັນນີ້ແຕກແລ້ວຄ່ະ. ອັນນີ້ແຕກແລ້ວຖືໄມ່ໄດ້. ສຸດທ້າຍ ນ້ອງອັນອັນຂອບຄຸນປະເທດໄທມາກໆ ໃນທີ່ຫົວໃຈຂອງໜູຄ່ະ. ອຳນວຍຄວາມສະດວກໃຫ້ ທີ່ບ້ານຂອງຫຼົງຫໍຍັງຢູ່ທີ່ນະຄອນພະນົມເຖິງຕອນນີ້ຄ່ະ. ປະຫວັດຕິສາດຂອງຫວຽດນາມຢຸດແລ້ວ ແຕ່ວ່າຍັງມີບ້ານຂອງຫຼົງຫໍຢູ່ທີ່ປະເທດໄທ ໃຫ້ຄົນຫວຽດນາມມາຢ້ຽມໄດ້ຄ່ະ. ນ້ອງອັນອັນຂອບຄຸນຈິງໆນະຄະ. ນ້ອງອັນອັນຢາກວ່າສອງປະເທດຂອງເຮົາອະ ຫວຽດນາມກັບປະເທດໄທອະ ຈະໄປດ້ວຍກັນຄ່ະ ຈະພັດທະນາດ້ວຍກັນ. ອັນນັ້ນຄວາມຫວັງຂອງນ້ອງອັນອັນຄ່ະ. ວັນນີ້ນ້ອງອັນອັນຂອບຄຸນຜູ້ພີ່ໆ FC ມາກໆ ທີ່ມາດູວິດີໂອຂອງນ້ອງອັນອັນຄ່ະ. ທຸກຄົນຢ່າລືມກົດໄລກົດແຊໃຫ້ໜູດ້ວຍນະຄະ. ຂອບຄຸນມາກໆຄ່ະ. ບາຍບາຍຄ່ະ. ໂອ້ ທຸກຄົນເປັນຈັ່ງໃດກັນແດ່ເນາະ ຫຼັງຈາກວ່າໄດ້ເບິ່ງຄລິບວິດີໂອກັນຈົບແລ້ວທຸກຄົນ ຊຶ່ງແບບເກືອບຈະຮ້ອງໄຫ້ນຳທຸກຄົນ ຫຼືເກືອບຈະໄຫ້ນຳສາວອັນອັນທຸກຄົນ ຄືແບບເປັນພາບທີ່ວ່າເນາະທຸກຄົນເນາະ ຄືແບບທ່ານໂຮຈິມິນນີ້ກໍເປັນຜູ້ທີ່ວ່າເພິ່ນນັບຖືແຮງທຸກຄົນເນາະ ສຳລັບຊາວຫວຽດນາມເນາະທຸກຄົນ ທີ່ວ່ານັບຖືທ່ານໂຮຈິມິນແຮງທຸກຄົນເນາະ. ຊຶ່ງເນາະແບບມື້ນີ້ເນາະ ຈະມີຢູ່ສອງຂໍ້ທຸກຄົນ ທີ່ວ່າຄົນຫວຽດນາມເຂົາແບບ ຖ້າໄດ້ໄປບ່ອນທ່ານໂຮຈິມິນນີ້ແລ້ວ ຕ້ອງໄດ້ມີໄປບ່ອນຈຸດໜຶ່ງທີ່ວ່າເປັນສະຖານທີ່ສຳຄັນເລີຍກໍວ່າໄດ້ເນາະທຸກຄົນເນາະ. ອັນນີ້ເນາະ ສາວເກັດແກ້ວກໍໄປສຶກສານຳອິນເຕີເນັດມາເນາະ ພີ່ໆ FC ເນາະ ຈະຜິດຫຼືຖືກຈັ່ງໃດກໍຕ້ອງຟັງນຳກັນ ຖ້າວ່າຕົວໃດທີ່ວ່າບໍ່ຖືກຕ້ອງຜິດພາດກໍຕ້ອງຂໍໂທດຂໍອະໄພດ້ວຍທຸກຄົນ ໜ້າຈະໄປສຶກສາຂໍ້ມູນເພີ່ມເຕີມ ຫຼືວ່າພີ່ FC ຄົນໃດຢາກຮູ້ຂໍ້ມູນທີ່ວ່າເພີ່ມເຕີມທຸກຄົນ ຊັດເຈນບໍ່ ຫຼືວ່າຂໍ້ມູນທີ່ສາວເກັດແກ້ວເອົາມາບໍ່ຖືກ ກໍຕ້ອງຂໍໂທດດ້ວຍເນາະທຸກຄົນ ຂໍໂທດຂໍອະໄພດ້ວຍ. ດຽວສາວເກັດແກ້ວຈະມາອ່ານສາເຫດວ່າເປັນຫຍັງຄົນຫວຽດນາມຕ້ອງຮັກ ແລະ ນັບຖືທ່ານໂຮຈິມິນນັ້ນເອງທຸກຄົນເນາະ. ຂໍອະນຸຍາດອ່ານແລ້ວທຸກຄົນ ເພື່ອວ່າຢ້ານຂໍ້ມູນຜິດພາດເນາະທຸກຄົນເນາະ. ໄປເລີ່ມກັນເລີຍ. ສາເຫດທີ່ໄທມີເຮືອນຂອງລຸງໂຮຈິມິນເນາະທຸກຄົນເນາະ ເພາະວ່າໃນອະດີດທ່ານໂຮຈິມິນ ຜູ້ນຳຂອງຜູ້ປະຕິວັດຂອງຫວຽດນາມເນາະທຸກຄົນເນາະ ທີ່ວ່າເຄີຍມາພັກອາໄສເຄື່ອນໄຫວຢູ່ການເມືອງຢູ່ໄລຍະໜຶ່ງເນາະທຸກຄົນເນາະ ເວລາໜຶ່ງວ່າຊັ້ນຊະເນາະທຸກຄົນເນາະ. ເມື່ອລໍຖ້າໂອກາດກູ້ຊາດຄືນຈາກຝຣັ່ງເນາະທຸກຄົນ ໃນນະຄອນພະນົມເນາະທຸກຄົນເນາະ. ຊຶ່ງມີຢູ່ສອງບ່ອນຫຼັກໆເນາະທຸກຄົນເນາະ ທີ່ຄົນຫວຽດນາມໃຫ້ຄວາມສຳຄັນເນາະທຸກຄົນເນາະ. ຄົນຫວຽດນາມຊິໄປທ່ຽວ ຖ້າຈະເປັນເອີ້ນໄປທ່ຽວບ່ອນຫຼັກໆເນາະທຸກຄົນເນາະ ໄປນະຄອນພະນົມ ຢ່າງເຊັ່ນເນາະທຸກຄົນເນາະ ໜຶ່ງກໍຄືເຮືອນລຸງໂຮຈິມິນເນາະ ທີ່ຢູ່ບ້ານນາຈອກ ບ້ານນາຈອກນີ້ທຸກຄົນ. ສາວເກັດແກ້ວໄປສຶກສາຂໍ້ມູນອິນເຕີເນັດເນາະທຸກຄົນ ພີ່ FC ເນາະ ຖ້າວ່າບໍ່ຖືກກໍຄອມເມັນບອກສາວເກັດແກ້ວໄດ້ເນາະ ຖ້າວ່າຜິດພາດເນາະທຸກຄົນເນາະ. ເປັນເຮືອນດັ້ງເດີມເນາະ ທີ່ເພິ່ນ ເປັນເຮືອນໄມ້ທີ່ດັ້ງເດີມເນາະ ທີ່ເພິ່ນໄດ້ພັກເຊົາ. ປັດຈຸບັນລູກຫຼານຊາວຫວຽດນາມເນາະທຸກຄົນເນາະ ເພິ່ນໄດ້ຮັກສາໄວ້. ພາຍໃນຊິມີເຄື່ອງໃຊ້ຊ່ວຍເນາະ ເປັນເກົ້າອີ້ ເປັນຮູບ ເປັນໂຕະອີ່ຫຍັງຫຼາຍໄມ້ເນາະທຸກຄົນ ຫຼາຍແນວເນາະທຸກຄົນເນາະ ທີ່ວ່າເພິ່ນໄດ້ຮັກສາວ່າຊັ້ນເນາະທຸກຄົນເນາະ. ທີ່ຢູ່ແຖວນັ້ນ ທີ່ຖືກປູກໂດຍປູກຕົ້ນໄມ້ເນາະທຸກຄົນ ແຖວໆນັ້ນເນາະ ຈະມີທ່ານໂຮຈິມິນເປັນຄົນປູກເອງນັ້ນເອງທຸກຄົນເນາະ. ແລະກໍສະຖານທີ່ທີສອງ ສະຖານທີ່ຖັດໄປທຸກຄົນ ກໍຄືອະນຸສອນເນາະທຸກຄົນ ສະຖານທີ່ປະທານໂຮຈິມິນຕັ້ງຢູ່ບໍ່ໄກເນາະທຸກຄົນນະ ເປັນບ່ອນທີ່ວ່າລັດຖະບານໄທ ແລະ ລັດຖະບານ ແລະ ຫວຽດນາມທຸກຄົນຮ່ວມມືກັນສ້າງຂຶ້ນມາຢ່າງສວຍງາມນັ້ນເອງເນາະທຸກຄົນ ເພື່ອເປັນສັນຍະລັກມິດຕະພາບລະຫວ່າງໄທກັບຫວຽດນາມນັ້ນເອງເນາະທຸກຄົນເນາະ. ຊຶ່ງເນາະທຸກຄົນ ກໍເປັນເລື່ອງລາວກໍເປັນແບບນີ້ເນາະທຸກຄົນ ທີ່ວ່າຄົນຫວຽດນາມເຂົານັບຖືທ່ານໂຮຈິມິນແຮງນັ້ນເອງເນາະທຸກຄົນເນາະ. ຊຶ່ງຂໍ້ມູນຄືສາວເກດແກ້ວວ່ານັ້ນແຫຼະທຸກຄົນ ຖ້າວ່າບໍ່ຖືກກໍຕ້ອງຂໍໂທດຂໍອະໄພ ພີ່ໆ FC ກໍສາມາດຄອມເມັນຕິຊົມຢູ່ໄດ້ ຄອມເມັນໄດ້ເນາະທຸກຄົນເນາະ ວ່າສາວເກດແກ້ວນຳມານີ້ອາດຈະບໍ່ຖືກຕ້ອງກໍມີໄດ້ເນາະທຸກຄົນເນາະ. ເພາະວ່າຊຸມື້ນີ້ເນາະທຸກຄົນເນາະ ອິນເຕີເນັດແບບອີ່ຫຍັງ ຂໍ້ມູນມັນກໍຫຼາຍແນວຫຼາຍຢ່າງຫັ້ນນະທຸກຄົນເນາະ. ຂອບໃຈພີ່ໆ FC ທຸກຄົນທີ່ຮັບຊົມ ແລະ ຕິດຕາມ. ສຳລັບນີ້ກໍຂໍຈະຈົບຄລິບວິດີໂອພຽງເທົ່ານີ້ນັ້ນເອງທຸກຄົນ. ຂອບໃຈຫຼາຍໆ.